শ্রীমদ্ভাগবত। ওম নমো ভগবতে বাসুদেবায়। শ্রীমদ্ভাগবত ষষ্ঠ স্কন্ধ অষ্টাদশ অধ্যায়। দ্বিতীয় গর্ভে মরুদ্গণ জন্ম অষ্টাদশে বখাণ। শ্রীশুক উবাচ সুখ কহন্তি হরষিতে আনন্দে শুণ পরীক্ষিতে। সবিতা পত্নী কৃষ্ণী হই ব্যাহুতি সাবিত্রী যে ত্রয়ী। এ তিনি কন্যাটি তাহার পুত্রর নাম শুণ তার। অগ্নিহোত্র যে পশু সোম চাতুর্মাস্য যে মহাযজ্ঞ। এ রূপে পুত্রଙ୍କର ନାମ ଭଗର ବଂଶ ଏବେ ଶୁଣ। ଭଗର ପତ୍ନୀ ସିଦ୍ଧି ନାମ ତା ପୁତ୍ର ବିଭୁ ମହିମାନ। ପ୍ରଭୁ ଆଶିଷ ଚାରି ନାମ କନ୍ୟାଏ ବରାରୋହା ଜନ୍ମ। ଧାତାର ତହୁ ଚାରି ସୁତ କୁହୁ ଭାର୍ଯ୍ୟାରୁ ସ୍ୱୟଂ ଜାତ। ସିନିବାଲିର ପୁତ୍ର ଦଶ ଅନୁମତିର ପୂର୍ଣ୍ଣମାସ। କାରାର ତହୁ ହେଲା ପ୍ରାତ ଏ ରୂପେ ଧାତା ବଂଶ ଖ୍ୟାତ। ବିଧାତାର ଯେ କ୍ରିୟା ପତ୍ନୀ ତହୁ ଜନ୍ମିଲେ ପଞ୍ଚ ଅଗ୍ନି। ବରୁଣ ଭାର୍ଯ୍ୟା ଚରସଣୀ ତାହାର ତହୁ ଭୃଗୁ ଜନ୍ମି। ବାଲ୍ମୀକି ମହାଯଜ୍ଞେଶ୍ୱର ବଲ୍ମୀକୁ ଜାତ ତାହାଙ୍କର। ଅଗସ୍ତ୍ୟ ବଶିଷ୍ଠ ବ୍ରାହ୍ମଣ କୁମ୍ଭରୁ ତାହାଙ୍କର ଜନ୍ମ। ରେବତୀ ମିତୃ ପୁତ୍ର ଜାତ ପିପଳ ଉତ୍ସର୍ଗ ଅରିଷ୍ଟ। ପୌଲମୀ ଇନ୍ଦ୍ର ନିଜ ନାରୀ তিনি তনୟ ତାହାଙ୍କରି। ଜୟନ୍ତ ଋଷଭ କୁମାର ମିଡୁଷ ଶୁଣନ୍ ପବର। ଗୁରୁକ୍ରମ ମାୟା ବାମନ ତାହାଙ୍କ ପତ୍ନୀ କୀର୍ତ୍ତି ନାମ। ତାଠାରୁ ବୃହତ୍ ଶ୍ଲୋକ ନାମ ତନୟ ହୋଇଲା ଜନମ। ସୌଭଗ ଆଦି ତାହାଙ୍କର କୁମର ହୋଇଲେ ଅପାର। କଶ୍ୟପ ସୁତ ଦେବାମନ ତାହାଙ୍କ ବୀର୍ଯ୍ୟ କର୍ମ ଗୁଣ। ଅଦିତି ଗର୍ଭେ ତାହାଙ୍କର ଯେମନ୍ତେ ହେଲା ଅବତାର। ଏ ଯେ ସକଳ ନୃପମଣି ପଛେ କହିବା ପରିମାଣି। କଶ୍ୟପ ବଂଶେ ଯେ ଦୈତ୍ୟ ବଳି ପ୍ରହ୍ଲାଦ ଭାଗବତ। ଅଶେଷ ତାହାଙ୍କ ଚରିତ କହିବା ଶୁଣ ଏ କଥିତ। ଦ୍ୱିତୀୟ ବେଣୀ ଯେ ନନ୍ଦନ ଦୈତ୍ୟ ଦାନବଙ୍କ ବନ୍ଦନ। ହିରଣ୍ୟାକ୍ଷ ନାମ ତାହାର ହିରଣ୍ୟକଶିପୁ ଅପର। ହିରଣ୍ୟକଶିପୁ ଯେ ବୀର କୟଧୁ ନାମେ ପତ୍ନୀ ତାର। ଜମ୍ଭର କନ୍ୟା ସେ ଯୁଗତେ ପ୍ରସବ କଲା ଚାରି ସୁତେ। ସଂଲାଦ ଅନୁଲାଦ ବୀର ପ୍ରହ୍ଲାଦ ଲାଦ ତାକୁ ମର। ଏକ ଭଗିନୀ ତାହାଙ୍କର ସିଂହିକା ନାମଟି ଯାହାର। ରାହୁ ଯେ ତାହାର କୁମର ଜନ୍ମ ବିପ୍ରଚିତି ବୀର୍ଯ୍ୟର। ଅମୃତ ପାନେ ଚକ୍ରଧର ଚକ୍ରେ ଛେଦିଲେ ତାର ଶିର। ଅମୃତ ପାନେ ସେ ନମଲା ରାହୁ କେତୁ ଦ୍ୱିରୂପ ହେଲା। ସଂଲାଦ ପତ୍ନୀ କୃତି ନାମ ସୁତ ତାହାର ପଞ୍ଚଜନ। ଧମନୀ ପତ୍ନୀ ଜେଲାଦର ବାତାପି ଲଳ ତୁମର।
ଅଗସ୍ତି ପେଟେ ମେଷ ରୂପେ ଯେ ଭସ୍ମ ହୋଇଲା ସ୍ୱରୂପେ ଅନୁଲ୍ଲାଦର ସୌମ୍ୟ ପତ୍ନୀ ବାଚଳମୟୀ ଶହେ ଦେନି ପ୍ରହ୍ଲାଦ ସୁତ ବିରୋଚନ ଦେବୀ ତାହାର ପତ୍ନୀ ନାମ ତାହାର ବଳି ଯେ କୁମର ତ୍ରୈଲୋକ୍ୟ ବିଖ୍ୟାତ ସେ ବୀର ଅସନା ଠାରେ ହେଲା ତାର ବାଣ ଆଦି ଶତ କୁମାର ବାଣର ପ୍ରତାପ ଯେ ତେଜ ପଛେ କହିବା ମହାରାଜ ବାଣ ଆରାଧୀଶ୍ୱରଙ୍କୁ ଲଭିଲା ଗଣ ପ୍ରଭୁତ୍ୱକୁ ପୁରପାଳକ ହୋଇ ହର ଅଦ୍ୟାପି ଅଛନ୍ତି ଯାହାର ଦିତିର ତନୟ ମରୁତ 44 ନବଧିକ ଜନ୍ମ ନିକଟେ ବଜ୍ରହାଣୀ ଦେବତା କଲେ ବଜ୍ରପାଣି ରାଜା ପରୀକ୍ଷିତ ଉବାଚ କେମନ୍ତେ ଅସୁର ସ୍ୱଭାବ ଛାଡ଼ିଲେ ଭୂମି କହିବ ଇନ୍ଦ୍ରରେ ସପକ୍ଷ ହୋଇଲେ କି ସାଧୁ କର୍ମ ସେହି କଲେ ଶ୍ରଦ୍ଧା ଅଧିକ ଏଣୁ ମୋର ଶୁଣିବି ବୋଲି ମୁନିବର ଆମ୍ଭର ଜ୍ଞାନ ଉଦେ ପାଇଁ ବିସ୍ତାରି କହିବା ଗୋସାଇଁ ସୁତ ଉବାଚ ଭକ୍ତି ଚିତ୍ତରେ ରାଜବାଣୀ ଶୁଣିନ ସେବା ଦରାୟଣୀ ରାଜାକୁ ଧନ୍ୟ ଧନ୍ୟ କରି ଚଞ୍ଚଳ ଚିତ୍ତ ସ୍ଥିର କରି ରାଜାର ମୁଖକୁ ସେ ଚାହିଁ ବୋଲନ୍ତି ଶୁଣ ଚିତ୍ତ ଦେଇ ଶ୍ରୀ ଶୁକ ଉବାଚ ଇନ୍ଦ୍ରେ ହେବାରୁ ପୁତ୍ର ହତ ଦିତି ହୋଇଲା ମହଗତ କ୍ରୋଧ ଶୋକରେ ପର ଜଳି ଚିନ୍ତା କରଇ ମନେ ଭାଳି ଅନେକ ଭାତୃ ହନ୍ତାଏହି କେବେ ମରିବ ପାପ ଦେହି କୁଟିଳ ହୃଦୟ ଜନ ଏମଲେ ସୁଖେ ମୋ ଶୟନ କୃମି ବିଷ୍ଠା ଭସ୍ମ ସମାନେ ଯେ ଦେହ ହୋଏ ଅବସାନେ ସେ ଦେହ ପାଇଁ ପ୍ରାଣୀ ନାଶ କରି ନ ରଖେ ପରବେଶ ଯେ ପ୍ରାଣୀ ଆତ୍ମାକୁ ଜାଣଇ ସେ ପାପେ ପ୍ରବର୍ତ୍ତଇ ନାହିଁ ଏ ଯେ ପାପିଷ୍ଠ ମୂଢ଼ମତି ଏହାର ନାହିଁ ଧର୍ମମତି କେମନ୍ତେ ପୁତ୍ର ହେବ ଜାତ ଇନ୍ଦ୍ରକୁ କରିବ ନିପାତ ଏହା ମୁଁ କରିବି ବିଧାନେ ଏମନ୍ତ ବିଚାରିଣ ମନେ ଭର୍ତ୍ତାର ନିକଟେ ମିଳିଲା ପ୍ରୀତି ଭାବକୁ ଆଚରିଲା ନାନା ପ୍ରକାରେ ସେବା କରି ବିନୟ ଭାବକୁ ଆଚରି ପରମ ପ୍ରୀତି ଯୁକ୍ତ ହୋଇ ମନୋଜ ବଚନ ବୋଲଇ ସସ୍ମିତ ଅପାଙ୍ଗ କ୍ଷଣୀ ସ୍ୱାମୀ ସ୍ୱବଶ କଲା ଗୁଣୀ ଏମନ୍ତେ କଶ୍ୟପ ଯେ ମୁନି ପତ୍ନୀ ବିନୟ ଭାବ ଘେନି ତାହାର ବଶ ସେ ହୋଇଲେ ବାଞ୍ଛିତ ଦେବଇଁ ବୋଇଲେ ସ୍ତ୍ରୀର ବଶ ହୋଇବାରେ ବିଚିତ୍ର ନୁହଁ ସଂସାରେ ଆଦି ସୃଷ୍ଟିରେ ପ୍ରଜାପତି ପ୍ରାଣୀମାନଙ୍କୁ ସୃଜିଛନ୍ତି ପୁରୁଷ ଅର୍ଦ୍ଧଙ୍ଗ ନାରୀ ନର ସ୍ୱଭାବେ ବଶ ସ୍ଥିରୀ ଦିତି ଯେ ହୋଇ ସୁବେଶିତ ପ୍ରଭୁ ସେବାରେ ଉପଗତ
দিতিরে হইব সেবিত, সে যে কশ্যপ তপোবন্ত, পরম সন্তোষ হইলে এমন্ত বচন বইলে। কশ্যপ উবাচ বর তু মাগ যে মনরে, প্রসন্ন হইলি তোহরে। ভর্তা প্রসন্নে স্ত্রীঙ্কর, দুর্লভ ଅଛି কি ସଂସାର। ସ୍ୱାମୀ ଦେବତା ନାରୀଙ୍କର, ବେଦେ କହନ୍ତି ଧର୍ମସାର। ସର୍ବଭୂତରେ ଆତ୍ମା ହୋଇ ଅଛନ୍ତି ପ୍ରଭୁ ଭାବଗ୍ରାହୀ। ସେ ପ୍ରଭୁ ନାନା ଦେବ ମତେ, ରୂପକୁ ଧରିଛି ଜଗତେ। ଗୋବିନ୍ଦ ପୂଜନ୍ତି ଯେ ଜନେ, ନାନା ଯଜ୍ଞ ବେଦ ବିଧାନେ। ଯେ ପତିବ୍ରତା ନାରୀ ମାନେ, আত্মা শ্রেয়কু চিন্তি মনে। অন্যোন্য ভাবে জগতে, স্বামী পূজন্তি বেদমতে। স্বভাবে মুহি গো সুন্দরী, অর্চিত হই তোরে করি। যে বা অভিলাষ তোহরি, পূর্ণ করিবি কুশোদরি। মু যে বর দেবী তোরে, দুর্লভ অন্য স্ত্রীঙ্করে। দিতি উবাচ ও স্বামী বর দেবে দেব, এক কুমর মোহইব। অমর হইব সুত, ইন্দ্র কুমারিব তুরিত। যেণু ମୋ পুত্র মরাইলা, পুত্র শোকକୁ ମୋତେ ଦେଲା। ଶୁଣିନ ତାହାର ବଚନ, କଶ୍ୟପ ହୋଇଲେ ମୌନ। ମନରେ ଗରୁ ତାପ ଭର, কোপে চিন্তন্তি মুনিবর। আজ কি অধম মহত, হইলা মোরে উপগত। স্ত্রীরে করি মোর মন, হইলা মহাহত জ্ঞান। কঠিন ঘোর নরকরে, নিশ্চয় পড়িবি অন্তরে। স্ত্রীর কিয় বায়ে দোষ, স্ত্রী স্বভাবে অবিশ্বাস। অবোধ যে পামর, ধিক হেউয়ে জন্ম মোর। শরদ পঙ্কজ যে সন, স্ত্রী ମାନଙ୍କର বদন। বচন সুধা শ্রবণর, হৃদয় যেনে ক্ষুরধার। এমন্ত স্ত্রীଙ୍କ স্বভাব, এহাଙ୍କ চেষ্টা কে জানিব। প্রিয় ନାହିଁ কে স্ত্রীଙ୍କର, ক্ষণিক বুদ্ধিটি যাହାର। স্বকার্য অর্থে সে মারନ୍ତି, পুত্র ভাতর নিজ পতি। କରି ଯେ ଅଛି ଅଙ୍ଗୀକାର, ଏହାକୁ ଦେବି ବୋଲି ବର। ମୋହର ବାକ୍ୟ ମିଥ୍ୟା କାହିଁ, ଇନ୍ଦ୍ର ତ ବଦ୍ଧ ଯୋଗ୍ୟ ନୋହି। ଏମନ୍ତ ଚିନ୍ତା କରି ମୁନି, ଶୁଣ କହିବା ରୂପମଣି। ଆତ୍ମାର ନିନ୍ଦା ଭାବ ବହି, ବୋଇଲେ କିଛି କୋପ ବହି। কশ্যপ উবাচ ও সখী, পুত্র তো হইব নিশ্চয় ইন্দ্র কুমারিব।
एक बरस शुचि होई ए व्रत जेबे धरु तुही किंतु व्रतर विघ्न हेले देवंक मित्र हेब भले दितिवाच हो स्वामी व्रत धरिबई विधान कहिबा बुझाई व्रत खंडन जे करई कियबा निषेध छई कश्यप उवाच प्राणी की हिंसा न करिब क्रोधरे शाप पुन देव मिथ्या न कहिब वचने छेदिब नहीं नखर में अमंगल जे द्रव्य थाई केबे ही स्पर्शिब नहीं जलरे पशिन जे स्नान केबे ही न करिब जान दुर्जन संगते आलाप तापर न करिब पाप अधौत वस्त्र न पिंधिब छड़ा माल पुन घेनिब पर उचिष्ट देवीयन केबे न करिब ग्रहण आमिष न करि भोजन हस्ते न करि जलपान उचिष्ट होई जल बिने केबे न रहिब क्षणे बहुत वाक्य न कहिब संध्यारे केश न मेलिब सत्वरे असंभाळ होई केबे बाहरिब नाही अधौत आर्त पद जेबे शयन न करिब तेबे उत्तर पश्चिम कुशीर शयन उभय संध्यार उलग्न भावरे शयन एते न करि आचरण धौत वस्त्र परिधान शुचि होइब अनुक्षण प्रातः काल रुटी करी सर्वमंगल कुआचरी लक्ष्मी सहिते नारायण पूजिब गुरु जे ब्राह्मण सधवा स्त्री की आनिब बाल चंदने पूजा देव यथा विधाने निज पति पूजिब स्थिर करी मति एक बरस दृढ़ चिते धरिब पुंसवन व्रते तेबे इंद्र हंता कुमार निश्चय होइब तुम्भर श्री शुक उवाच व्रत को धरि विबइला चंचल चित्त स्थिर कला कश्यप वीर्य गर्भे धरि विधिरे व्रत कुआचरी तितिर एमंत विधान इंद्र जानिला हे राजन द्वितीय व्रत देखि करी इंद्रता सेवा कुआचरी पवित्र शुचिवंत होई ताहांक संगते बुलाई नित्य बनरु पुष्प फल समिध कुश कंदमूल पत्र अंगुर जल आणी समीपे द्यन्ति वज्र पाणी हेमंते व्रत छिद्रतार इंद्र इच्छई रूपवर जेमंते व्याध जे मृगर छिद्र टाकई निरंतर केबे व्रत छिद्र सेही अनेक जत्न देखाई तीव्र चिंतारे इंद्र मन छन होइला हे राजन शक्र विचारु अछि मने शुभम होइब केशनी हेमंते कला केते दिन शुण विधाता विडंबन व्रतरे कृश होइछन्ति संध्यारे एक दिने दीति
विधाता बसे मोह होई उचिष्टे जल स्पर्श नाही पाद धौत करीण कले से भूमि रे शयन निद्रा रे हत त्यार ज्ञान शक्र देखिले व्रतहीन जोग बल रे देव ईश दितिर गर्भ रे प्रवेश से वज्रधर वज्रधरी शपथ खंड गर्भ करी सुत कनक प्राय होई गर्भ ताहार विराजई वज्र रे सात खंड होई रोदन करती जे सेही खंड को सात खंड करी नकांद बोले वज्रधारी छेदन होई सेही माने इंद्र को बोलती वचने हो इंद्र आम्भ मानकर हिंसा कि पाई तुम्हे कर तुम्भर आम्भे माने भाई मरुत आम्भ नाम होई इंद्र बोइले भाई माने भय न कर तुम्हे मने अन्य भाव कुआचर होइब पारिषद मोर मरुत होई अणचाश रहिले देवराज पास दितिर गर्भ जे नमला विष्णुर अनुकंपा थिला अनेक बार सेही पूर्ण कुली से हेले छेदन द्रोण कुमार सरे तुही जेमंत हेलु पुरुषाई बारिक गोविंद भजने पाप नाशंति प्राणी माने किछि न्यून संवत्सर जेणु पूजिला से ईश्वर यही कारण इंद्र करी पुत्रे होइले देवसरी असुर भाव को छाड़िले अमर भाव आचरिले निद्रा उपेक्षीण बसिले दीति पुत्र को अनाइले अनल प्रभा प्राय होई कुमर माने छंती रही इंद्र सहिते पुत्र गणे देखी संतोष देवी मने इंद्रर चाहिण बदन दीति जे बोलंती वचन अदिति पुत्र कुमहर भय कु देव ए कुमार हेमंत मोहि इच्छा कली दुस्तर व्रत आचरिली हेता तो एक कुमार मुहि जे मागिथिली वर शपथ सप्त एके सने कह एके बण विधाने तोहर मुखु ए विधान शुणिबी मुहि भोनंदन सत्य कहिबू मोर आगे मिथ्या न कह अनुरागे इंद्रवाच भूमात शुण सावधान निद्रा मोहित तुम्भ मन तुम्भर व्रत छिद्र पाई निकटे मुहि मिलिलाई गर्भ छेदिली आत्मथे विचार नहीं धर्म पथे गर्भकु सात खंड करी छेदिली धर्म न विचारी सातकु मरे हेले जात एककु कली सात सात तेबे न मले केही एत संशय बड़ होई सेबारु महापुरुषर
সিদ্ধি যে হইছি তুম্ভর পরমেশ্বর আরাধন সকল মঙ্গল কারণ নিরতে করন্তি যে নরে আত্মজ্ঞানী বলি তাহারে আত্মপদ যে ভগবান তাহাଙ୍କୁ কলে আরাধন তাহার নাহি অকুশল সে সর্ব পরম মঙ্গল দুর্জন ভাব এবহর ভূমাত এবে ক্ষমা কর স্বভাবে বালক হই তুম্ভর সহিবা যোগাই মৃত্যুরু যেতে কুমরে রহিলে তুম্ভর ভাগ্যরে শ্রী শুকবাচ আজ্ঞা মাগিন সুনাসির শুদ্ধ ভাব ঘেনি মনর মরুত গণଙ୍କୁ ঘেনিলে আনন্দে দিতি ন মিলে শুণ রাজন চূড়ামণি স্বর্গକୁ গলে বজ্র পানি যে প্রশ্ন কলু তু আম্ভরে কহিলি জনহিত সারে মঙ্গল মরুতঙ্ক জন্ম ঈশ্বর মহিমা কথন ବୋଲଇ ବିପ୍ର ଜଗନ୍ନାଥ ଦେବ ଅସୁରଙ୍କ ଚରିତ।